ສະບາຍດີເດີທຸກຄົນ ສະບາຍດີຕອນແລງເນາະທຸກຄົນ. ມື້ນີ້ກະຕອນແລກວ່າຊິພາກັນໄປລາດພ້າວ ພາກັນແຮງເນາະ ເມື່ອວານກິນແລ້ວກະເມື່ອຍແດ່ ກະເລີຍພັກຜ່ອນ ບໍ່ໄດ້ໄປໃສທຸກຄົນ. ຕອນນີ້ກົບກະກຳລັງຊິຍ່າງໄປຊອກຊື້ຫຍັງມາກິນແຫຼະເນາະ ມາເບິ່ງວ່າເຮົາມາຢູ່ໄທນີ້ມື້ໜຶ່ງໝົດງົບເທົ່າໃດ ເອົາແບບບໍ່ໄປໃສເນາະ ມີແຕ່ກິນຊື່ໆ ແພງຢູ່ໃດ໋. ມັນກະຖ້າທຽບກັບຢູ່ລາວເນາະ ຢູ່ພຸ້ນເຮົາມີລົດຈັກອີ່ຫຍັງເດ ກະໄດ້ເສຍຄ່ານ້ຳມັນລົດອອກໄປ ແຕ່ຢູ່ນີ້ ອັນນີ້ໄລ່ແຕ່ວ່າຢູ່ບ້ານເລີຍ ໄລ່ແຕ່ຢູ່ບ້ານຢ່າງດຽວ ຈັກຊິເບິດເທົ່າໃດເນາະ. ເພາະມື້ເຊົ້ານີ້ກິນຈືນໄຂ່ທຸກຄົນ ເພາະວ່າມີໄຂ່ຢູ່ຫັ້ນເດ້ ບ້ານພີ່ອຸ້ຍ ຈືນໄຂ່. ຕອນແລງດຽວໄປຊອກຫຍັງກິນ ດີແຕ່ວ່າເຊເວັ່ນກະຢູ່ໃກ້ໆເນາະ ຕົວມືດວ່າ ເຊເວັ່ນຢູ່ໃກ້ໆແຫຼະ ເຂົ້າໄປໃນບ້ານຢູ່ຫັ້ນ ໄປ ຍ່າງກະບຶດດຽວ ບໍ່ໄກເນາະ. ເມື່ອກີ້ນີ້ຢູ່ໃນບ້ານນັ້ນ ສຽງລົດຈະບໍ່ດັງເລີຍທຸກຄົນ ພໍດີແບບມິດເນາະ ອອກມາກະເປັນຈັ່ງຊີ້ ຖືວ່າລະແວກນີ້ບໍ່ແອອັດ ສ່ຳແບບຢູ່ແຖວໃນເມືອງກວ່ານີ້ນະ. ອັນນີ້ສ່ຳນີ້ພໍດີຢູ່ທຸກຄົນ ເຫັນເນາະ ເຫັນອັນມີຂາຍເຂົ້າໜຽວອັນຢູ່ເທິງພຸ້ນແຫຼະ ມື້ວານນີ້ເຮົາຊື້ມາ ດຽວໄປຊອກຊື້ແນວກິນ ຈັກຊິກິນຫຍັງເນາະ. ແລ້ວກະຊື້ໄຂ່ໄປ ໄປປະໄວ້ ຄັນຕອນໃດຂີ້ຄ້ານ ຕື່ນມາກະຕົ້ມໄຂ່ ຈືນໄຂ່ກິນ ກະປະຢັດເນາະທຸກຄົນ ມາທ່ຽວແບບປະຢັດແດ່ເດ້. ມາ ອັນນີ້ແມ່ນພັກຢູ່ບ້ານພີ່ອຸ້ຍເດ້ນີ້ ງານວ່າພັກຟຣີເນາະ ແຕ່ສ່ວນຫຼາຍຈະໝົດກັບຄ່າເຫຼົ້າ. ເບິດຫຼາຍກັບຄ່າເຫຼົ້າ. ມື້ນີ້ກະພັກຜ່ອນກ່ອນ ຊື້ໝາກໄມ້ໄປກິນ. ມັນຈະມີຂອງກິນສຸກຢູ່ເທິງນະ ຍ່າງໄປເບິ່ງກັນ. ທອດລູກຊີ້ນ ຄັນບໍ່ກິນອາຫານຕາມສັ່ງ ກິນອາຫານເຊເວັ່ນກະອັນນັ້ນຢູ່ເດ້ທຸກຄົນ ກະໂອເຄເນາະ 30-40 ບາດ. ເຊື່ອວ່າຄົນລາວຢູ່ຕ່າງປະເທດໜ້າຈະຢາກຮູ້ເນາະ ວ່າມື້ໜຶ່ງເຮົາໃຊ້ເງິນຢູ່ນີ້ຕ້ອງເທົ່າໃດ. ອັນນີ້ໃຊ້ແບບປະຢັດເດີທຸກຄົນ ໃຫ້ມັນບໍ່ໄດ້ນັ່ງແທັກຊີ ບໍ່ໄດ້ນັ່ງອີ່ຫຍັງໄປໝ່ອງອື່ນຫັ້ນນະ. ເຊເວັ່ນມີສອງບ່ອນ ໃນເຊເວັ່ນໃຫຍ່ໂຕນີ້ ຕົ້ມເລັງໂຕນີ້ແຊບ ເມື່ອວານນີ້ກິນ. ໜ້າຈະປິດແລ້ວທຸກຄົນ. ອັນນີ້ກົບຍ່າງກາຍເຊເວັ່ນໂຕໃຫຍ່ມາແລ້ວ. ປົກກະຕິຈະເຫັນຮ້ານນະ ໜ້າຈະແມ່ນໂຕນັ້ນ ເດີ່ນກວ້າງໆເມື່ອກີ້ນີ້ ແລ້ວໜ້າຈະປິດລະ ເພາະມື້ວານນີ້ຄຳສີກັບແວ່ຊື້ເຂົ້າເດ້. ປິດລະ ປິດລະ ແມ່ນລະ ເຫຼືອແຕ່ຮ້ານອັນນີ້. ຂອງກິນຈັ່ງຊີ້ມັນກະໄດ້ຢູ່ເນາະ. ປິດລະ ວ່າຈະກິນຕຳບັກຫຸ່ງເດ້ ຄຳສີວ່າມັນມີແຜງຜັກ ຂາຍຜັກເນາະ. ໜ້າຈະກິນເລັງຄືເກົ່ານະ ຊື້ເລັງໄປກິນ ຕົ້ມເລັງ. ເຂົາປິດເວີຍ. ກິນຕົ້ມເລັງເອົາ ມານີ້ ໄປສັ່ງກ່ອນເນາະ. ເຮົາຈະຈັບກ້ອງໄປຖ່າຍເລີຍກໍບໍ່ໄດ້ເດ້ ທຸກຄົນຢູ່ໄທ. ດຽວກໍໄປສັ່ງກ່ອນເນາະ. ສັ່ງເລ້ງພິເສດເນາະ ໄປ 90 ບາດທຸກຄົນ. ແລ້ວກໍຊິຂຶ້ນເງິນໃຫ້ເບິ່ງ ເປັນກີບເປັນໂດລາເນາະ. ເຂົ້າໄປເຊເວັ່ນ ເອົາອະໄລນະ? ວັນນີ້ວ່າຊິພັກຜ່ອນ ໂອ້ຍ ຜັກຢູ່ໃນເຊເວັ່ນກໍມີ ແຕ່ກໍຍັງບໍ່ສູ້ສ່ຳອັນນັ້ນນະ. ຄັນມີ CP ມີອັນນັ້ນເນາະ ຕະຫຼາດສົດອີ່ຫຍັງ ຕະຫຼາດຂາຍຂອງ ຫຼືວ່າໂລຕັສເນາະ ໄປຊື້ມາ ແລ້ວກໍເອົາໄວ້ແຕ່ງກິນເອງ ມັນກໍໂອເຄທຸກຄົນ. ເບິດໄປ 90 ເນາະ ເລ້ງ ໃນເຄື່ອງດື່ມເຮົາ ເອົາອີ່ຫຍັງຫວາ? ນ້ຳດື່ມ. ເອົ້າ ທຸກຄົນ ມັນມີອັນນັ້ນອີກເນາະ ເປັບຊີ ຊີໂຣຊູກາ ດູໄບຊັອກໂກແລັດ. ຕາລອງວ່າ ຕາລອງ ດູໄບຊັອກໂກແລັດ. ຢາກັນຍຸງນຳເນາະ ເພາະຍຸງບ້ານພີ່ອຸ້ຍຫຼາຍເດ້. ເຮົານອນຢູ່ຫັ້ນແບບກັດເບິດ ແດງເບິດ ຂາແດງເບິດ. ເຂົ້າເຊເວັ່ນເມື່ອກີ້ທຸກຄົນ 156 ບາດເນາະ ບວກ 90 ບາດ ເລ້ງ 255 ບາດ. ອັນນີ້ຂະໜາດວ່າບໍ່ໄດ້ໄປໃສເດ້ນີ້ ຂະໜາດວ່າພັກກັບພີ່ອຸ້ຍເນາະ ພັກຟຣີ 255 ບາດ. ດຽວຊິກົດເລດເງິນໃຫ້ທຸກຄົນເບິ່ງ. ໂຄສະນາອີກແລ້ວ 7.6 ດອນທຸກຄົນ 173,000 ກີບເນາະ. ເອົາໄລ່ ອັນນີ້ແມ່ນເລດຖືກເດ້ນີ້ ອັນປົກກະຕິມັນຕ້ອງແພງກວ່ານີ້ແຫຼະ. ມື້ໜຶ່ງເນາະທຸກຄົນ ອັນນີ້ມີແຕ່ຄ່າກິນຊື່ໆເດ້. ເຊເວັ່ນກໍມີເປັບຊີ ມີອັນນ້ຳໂອອິຊິ. ອັນນີ້ເຮົາກໍຊື້ ເຂົາເອີ້ນອີ່ຫຍັງ ຫໍ່ສົ້ມເນາະ ຫໍ່ສົ້ມ ຊື້ຫໍ່ສົ້ມໄປ. ອໍ ປົກກະຕິຈະຂາຍຢູ່ນີ້ເຂົ້ານະ ເຮົາມາເດິກໂພດລະປິດລະ ຢູ່ນີ້ຈື່ລະ. ອັນນີ້ບໍ່ມີເຂົ້າເດ້ນີ້ ຕ້ອງໄປຫຸງເຂົ້າກິນ ຊື້ເລ້ງໄປກິນ ຕົ້ມເລ້ງພິເສດ 90. ໂອ້ ຄັນແມ່ນເດີນທາງໄປນອກກະຊິເບິດຫຼາຍກວ່ານີ້ເນາະທຸກຄົນ. ຄັນບວກຄ່າພັກອີກນີ້ ມື້ໜຶ່ງປະມານ 1,000 ໄປ ເອົ້າ ເນາະ. ຄັນບວກຄ່າພັກ ຄ່າກິນ ຄ່າຢູ່ ອັນນີ້ບໍ່ໄດ້ບວກຄ່າເຫຼົ້າເດ້ນີ້ທຸກຄົນ. ມື້ລະປະມານ 300-400 ບາດເນາະ ຄ່າຄອງຊີບຢູ່ກຸງເທບ ກະສ່ຳກັບຄ່າແຮງເຂົາເຈົ້າອອກມາແຫຼະ ວັນລະປະມານ 300 ບາດ 400 ບາດ. ຄັນອອກໄປນອກນີ້ຕ້ອງແມ່ນຕ່ຳໆ 400 ບາດຢູ່ລະ ຕ່ຳໆເນາະ 400 ຫາ 500 ບາດມື້ໜຶ່ງ. ຄັນວັນລະ 400 4 32 30 12,000 ເນາະ ຕ້ອງແມ່ນ 12,000 ເດ້ ຂັ້ນຕ່ຳຢູ່ກຸງເທບ 12,000 12,000 ຈັກອັນນັ້ນວະ. ແຕ່ວ່າຂັ້ນຕ່ຳຢູ່ກຸງເທບໜ້າຈະ 15,000 ເນາະ ນີ້ນະ 12,000 360 ດອນທຸກຄົນ ຂັ້ນຕ່ຳ 8 ລ້ານກີບ. ໂອ້ໂຫ ມາຢູ່ນີ້ຂະໜາດວ່າພັກຟຣີເນາະ ເຮົາກໍໄດ້ໃຊ້ເງິນຫຼາຍຄືກັນເດ້. ຊິບໍ່ໄດ້ຫາງານເຮັດແບບຄຳສີບໍ່? ສວຍເນາະ ລົມກັນຢູ່ເດ້ກັບຄຳສີ. ຊິບໍ່ໄດ້ຫາງານເຮັດບໍ່ ຊິເຮັດງານ ແລ້ວກະຄັນເຮົາວ່າງເຮົາກະຖ່າຍຄລິບເລີຍ. ຈັກໜ້ອຍກະຮອດບ້ານແລ້ວທຸກຄົນ. ຢູ່ກັບພີ່ອຸ້ຍດີເນາະ ອັນນີ້ເປັນດິນວ່າງເດ້ ແລ້ວກະລົມກະຈະພັດມາຝັ່ງນີ້ເຂົ້າບ້ານຕະຫຼອດ ແລ້ວກະມິດທຸກຄົນ. ມີແຕ່ຝາກທຸກຄົນເນາະ ກົດຄອມເມັນ ແລ້ວກະເບິ່ງທຸກຄລິບ ເບິ່ງໂຄສະນາຈົນຈົບເນາະທຸກຄົນ. ອັນນີ້ເຮົາຂະໜາດວ່າບໍ່ໄດ້ໄລ່ເສຍຄ່າພັກກະຍັງຄ່າໃຊ້ຈ່າຍຫຼາຍນະ, ຄັນບວກເຫຼົ້າເຂົ້າໄປອີກນີ້ກະມື້ລະ 500 ຫາ 700 ພຸ້ນແຫຼະ. ບ່າວສີກະນັ່ງ ສີ ກິນເລັງອີກແລ້ວ. ເຂົາປິດແລ້ວອັນນັ້ນ ຊື້ເລັງມາມີແຕ່ຫຸງເຂົ້າ ບໍ່ມີ ປິດເດ້. ອັນເຮົາຊື້ມື້ວານນີ້ປິດເບິດລະ ແລ້ວວັບ ກິນເລັງອີກແລ້ວ ກິນເລັງຈົນເບື່ອເນາະ. ເຫັນຄຳສີມັກເດ້ ກິນເລັງ ຕື່ນມາກັບຍາດເຂົ້າຫ້ອງນ້ຳຢ່າງດຽວເລີຍ. ໂອ້ ຄ່າໃຊ້ຈ່າຍຫຼາຍເນາະ ມາກຸງເທບ ຂະໜາດເຮົາບໍ່ໄດ້ອອກໄປໃສເດ້ນີ້ ຍັງໝົດເກືອບ 300 ແລ້ວ. ຢ່າໄປຫຸງເຂົ້າ ເບິ່ງຍຸງກັດທຸກຄົນ. ຮູ້ລະ ຍຸງມັນມາແຕ່ໃສ ວ່າມີເຄື່ອງກົກເອົາໄວ້ນີ້ ຫ້ອງນອນ ແລ້ວຍຸງມັນມາຕອມເນາະ. ພວກໂສ້ງມັນຍັງບໍ່ໄດ້ຊັກເລີຍ ເອົາວາງກອງໄວ້ນີ້ ຍຸງມັນຫຼາຍ ແດງເບິດ. ຊິຂຶ້ນຮູບໃຫ້ທຸກຄົນເບິ່ງ. ອັນນີ້ເຮົາຖ້າ ເຮົາຫຸງເຂົ້າ ຖ້າກິນເຂົ້າ. ມື້ນີ້ກໍຖືວ່າໝົດໄປ 250 ກວ່າເນາະ. ຂີ້ຮ້າຍມື້ລະ 10 ດອນລາ ມື້ລະ 10 ດອນເນາະທຸກຄົນ. ມື້ໜຶ່ງຢູ່ໄທ. ໂອ້ ຍຸງແດງເບິດ. ຫອມເນາະ ຫອມຍຸງ. ນອນຖ້າທຸກຄົນ ຖ້າເຂົ້າສຸກ. ບ່າວສີກໍທອດໄຂ່ຢູ່ຫັ້ນ ຕອນນີ້ເຮົາກໍຈະກິນເຂົ້າເນາະ ກິນເລັງ. ມື້ນີ້ບໍ່ໄດ້ອອກບ້ານໄປໃສເລີຍ ນອກຈາກເຊເວັ່ນ. ມື້ອື່ນໜ້າຈະອອກໄປນອກເນາະທຸກຄົນ ຖ້າຕິດຕາມເບິ່ງ. ກົບກໍຊິຢູ່ນີ້ອີກຈັກ 2 ວັນ 2 ມື້ເນາະທຸກຄົນ ກໍຊິໄປປະເທດຕໍ່ໄປ ໄປທ່ຽວຕໍ່ ຖ້າຕິດຕາມເນາະທຸກຄົນ. ເອົາ ເຂົ້າສຸກແລ້ວ ເຂົ້າສຸກແລ້ວເນາະທຸກຄົນ. ມາກິນເຂົ້າເດີທຸກຄົນ. ນັ້ນໄງ ເຮັດແບບບັກແຫ້ວ ໂອ້ ກ້ອງວົງຈອນເວີຍ ເອົ້າ ສຳບັກແຫ້ວ DBK ເອົ້າ ກ້ອງວົງຈອນປິດ ມີໄມເດ້ ກິນເຂົ້າເດີພີ່ນ້ອງ. ມຸມດຽວມັນຊິເບື່ອແລ້ວເດ້ ຕ້ອງເຮັດແບບມຸມຫຼາຍ. ເອົາກ້ອງມາອີກນີ້ ມາຕິດຢູ່ນີ້ ເອົາກາວທີ່ມືເອງ ກິນເຂົ້າ. ວ່າຊິພາກັນໄປຖ່າຍຄລິບ ບໍ່ໄດ້ໄປຊ້ຳ. ມື້ອື່ນເນາະ ພວກນີ້ ຫຼືວ່າຖ່າຍຄລິບຕອນກິນເຫຼົ້າບໍ່? ກິນແຕ່ເຫຼົ້າເລີຍ ໃຊ່ ກິນແຕ່ເຫຼົ້າ. ແຕ່ວ່າຕົ້ມເລັງຄັກ ມື້ວານນີ້ກໍຕົ້ມເລັງໄງ ສົດຈະສົດວ່າ ຖອກທ້ອງເລີຍ. ນັ່ງສົດຕົ້ມເລັງຈົນນັ້ນ 6 ໂມງເຊົ້າ. ກູສົດຄົນດຽວກູເນາະ ເຂົາໄລຟ໌ສົດ. ສີທອດໄຂ່ ມັນແຊບເດ້ ເລັງແບບສົດບໍ່ຢາກຢຸດນະ ວ່າງ່າຍໆຊະ. ພໍດີເດ້ນີ້ ແຊບ ແຕ່ວ່າລົດໜ້າຕາບໍ່ຢາກໜ້າກິນປານໃດ. ມັນສີທອດໄຂ່ ກູກໍຮູ້ສຶກວ່າເມື່ອຍແລ້ວ ກູແຫງນຄໍເບິ່ງຢູ່ເລີຍ ລົມເລີຍ. ເອົາ ຍ້າຍກ້ອງລະ ມັນລຸກມາ ເອົາເລັງຄັກ. ເລັງແຊບ ກິນທຸກມື້ກໍໄດ້ຫວາ ແມ່ນບໍ່? ບໍ່ເບື່ອເນາະ ລົດມັນຈັດເດ້. ໂຄງໝູ ຕົ້ມໝູ ເລັງ. ໄຂ່ແນ່ ເດີ ໄຂ່ແນ່ ມື້ກີ້ນີ້ເປັນຈັ່ງຊີ້ຢູ່ເວີຍ. ໝູເປັນຫຍັງ? ກູເບິ່ງໂຄສະນາ ເບິ່ງຊີຣີໃນນັ້ນເດ້ ຊີຣີແນວຕັ້ງ. ໂອ້ ບໍ່ໄດ້ເຕີມຕິ? ກົວລະ. ຊ່ວງໜຶ່ງຫັ້ນເບິດແຕ່ນຳຊີຣີແຫຼະເຕີມເງິນ ວ່າ 160,000 160,000. ເລື່ອງໜຶ່ງເຫາະ? ມັນມີຫຼາຍແອັບເດ້ ບາງເທື່ອມັນເດ້ງຂຶ້ນມາໃນເຟສ ເຮົາກໍໂຫຼດເຂົ້າໄປ ມັນມີຫ້າຫົກແອັບ ໂຫຼດມາໝົດ ແລ້ວກໍເຕີມທຸກແອັບບາດນີ້ ມັນເບິດແລ້ວກໍເບິດໄປ ມັນມີຢູ່ເລື່ອງອື່ນມັນບໍ່ມ່ວນເດ້ຫັ້ນນະ. ເຫັນແຕ່ໄອ້ໂສມັກເບິ່ງ ໄອ້ໂສເບິ່ງທຸກມື້ເລີຍ ຊີຣີແນວຕັ້ງ. ໂອ້ ເຂົາໄດ້ເງິນຫຼາຍເດ້ພວກຊີຣີແນວຕັ້ງ. ໄດ້ນຳໂຄສະນານີ້ ຄັນເຮົາບໍ່ເຕີມເງິນບໍ່? ຍອດວິວມັນຫຼາຍຢູ່ບໍ່? ຄືຊິບໍ່ຫຼາຍເນາະ. ບໍ່ໄດ້ດອກ ກໍ AI ເຮັດໜ້າຈະໄດ້ຢູ່. ເຂົາກໍເອົາລົງເຟສບຸກກັນເດ້. ກູລະຄິດວ່າມຶງປັ່ນສະລັອດກັນດອກ ໂຄສະນາ. ສັ້ນກັບປຸບເປັນເລີຍ. ຮະ? ເປັນອີກແລ້ວນີ້. ກິນເຂົ້າອີ່ມແລ້ວເນາະທຸກຄົນ ລອງໂຄກດູໄບຊັອກໂກແລັດ ໂຄກວ່າຊັ້ນ ເປັບຊີ ແຫ້ວມັກຂະໜາດ. ອຸ້ຍ ແຊບວ່າ ແຊບ ຫອມດີທຸກຄົນ ຫອມດີ ເປັບຊີດູໄບຊັອກໂກແລັດ. ໄມ່ມີນ້ຳຕານ. ແຊບ. ໂອ້ ແຫ້ວຕ້ອງມັກເລີຍນີ້. ທຸກຄົນ ດຽວເຈີກັນຄລິບໜ້ານະທຸກຄົນ. ມື້ນີ້ກະຖ່າຍໃຫ້ທຸກຄົນເບິ່ງມື້ໜຶ່ງ ເຮົາຈ່າຍເງິນໄປເທົ່າໃດເນາະ. ອັນນີ້ບໍ່ລວມຄ່າເຫຼົ້າເນາະ ຖ້າລວມຄ່າເຫຼົ້າ ຫຼືວ່າອອກໄປນອກເດີນທາງ ມັນກະຊິຫຼາຍກວ່ານີ້. ອັນນີ້ຍັງວ່າເຂົ້າຍັງຫຸງກິນກັບພີ່ອຸ້ຍໄດ້ນີ້ ຂອງພີ່ອຸ້ຍເນາະ. ເຮົາກໍພັກຢູ່ນີ້ ພັກນຳພີ່ອຸ້ຍ ກໍບໍ່ໄດ້ໄລ່ຄ່າທີ່ພັກເຂົ້າໄປເນາະ. ກະປະມານນີ້ລະທຸກຄົນ ມື້ນີ້ກໍເບິດໄປສ່ຳນີ້. ທຸກຄົນວ່າຖືກຫຼືວ່າແພງ? ແລ້ວທຸກຄົນທີ່ວ່າມາເຮັດງານຢູ່ໄທ ຫຼືວ່າຄົນໄທທີ່ຢູ່ໄທ ມື້ໜຶ່ງຈະຈ່າຍເງິນໄປເທົ່າໃດ? ລອງຄອມເມັນມາເບິ່ງນະທຸກຄົນ. ຄັນວ່າຢູ່ບ້ານລ້າໆນີ້ ມື້ໜຶ່ງໝົດເທົ່າໃດ? ລອງຄອມເມັນມາເບິ່ງທຸກຄົນ. ເຈີກັນຄລິບໜ້າເດີທຸກຄົນ ບາຍບາຍ. ມັກແຮງໂຕນີ້ ແຊບ. ບາຍບາຍທຸກຄົນ. ເຈີກັນໃໝ່ຄລິບໜ້າທຸກຄົນ. ຢາກໃຫ້ເຮັດຫຍັງລອງຄອມເມັນມາເບິ່ງ. ມື້ອື່ນເຮົາກໍຊິໄປນອກ ໄປວຽກກັບພີ່ອຸ້ຍ ກໍຊິເລາະຖ່າຍຄລິບລະແວກຫັ້ນ. ຝາກຕິດຕາມນະທຸກຄົນ. ບາຍບາຍ ເຈີກັນຄລິບໜ້າ. ບາຍບາຍເດີ ສະຫວັດດີຈ້າ.